ຍະໂມ ໄດ້ເດີນທາງມາເຖິງທີ່ຈະປະກອບພິທີແລ້ວ ຂໍເຊີນຈະເລີນພອນຍາດໂຍມນັ່ງຕາມຄວາມເໝາະສົມເດີ ນັ່ງຕາມທີ່ເໝາະສົມສົມຄວນ ແລະ ເຈົ້າພາບຜູ້ເປັນປະທານມານັ່ງຂ້າງໜ້າ ມານັ່ງໃກ້ໆຕົ້ນກັນໄປ ມາໃກ້ຕົ້ນກັນກໍໄດ້ເດີ ມາກັບຕົ້ນກັນ ຜ້າປ່າ ສິ່ງທີ່ຈະທຳການຖວາຍ ເຊີນຈະເລີນພອນເດີຍາດໂຍມເດີ ນັ່ງຕາມສະດວກສົມຄວນ ຖ້າພ້ອມແລ້ວກໍຈະໄດ້ປະກອບພິທີ ພິທີຕາມທາງສາສະໜະພິທີເນາະ ຕາມຫຼັກພຸດທະສາສະໜາ ຫຼືວ່າຕາມປະເພນີ ພິທີກຳທີ່ເຮົາໄດ້ເຄີຍກະທຳມາເນາະ ທີ່ໄດ້ປະພຶດປະຕິບັດຕາມຫຼັກຂອງທາງພຸດທະສາສະໜາ. ຍາດໂຍມກໍຈະເລີນພອນເດີ ຊ່ວງນີ້ ເອົາ ມານັ່ງ ນັ່ງໃກ້ໆກັນເດີ ນັ່ງໃກ້ໆ ຈັ່ງຈະໄດ້ຍິນສຽງຄູບາອາຈານ ເຫັນໄດ້ວ່າໄດ້ຈາໄດ້ອາໄສໄດ້ບອກໄດ້ກ່າວ ຍາດໂຍມທີ່ເດີນທາງມາຈາກທີ່ຕ່າງໆເນາະ ໝູ່ບ້ານຕ່າງໆ ຫຼາຍທີ່ຫຼາຍທາງ ກໍຮຽນຈະເລີນພອນໄດ້ຊ່ວງນີ້ ກຳລັງຕຽມຄວາມພ້ອມເນາະ ຄວາມພ້ອມສຳລັບມະຄະທາຍົກພໍ່ຄູ ມີສຽງໄມແດ່ເດີ ທາງຝ່າຍຄາລະວາດ ພິທີກອນສຽງໄມແດ່ເດີ ພໍ່ຄູຍຸດ ເຊັກໄມເບິ່ງດູ ໄດ້ດັງຢູ່ ໄດ້ທັງສອງໄມ. ຄັບ ເຄື່ອງສຽງເວົ້າໃກ້ກໍບໍ່ຢາກຊັດປານໃດ ເມກຢູ່ໃສລະ ເບິ່ງ ໜຶ່ງ ສອງ ສາມ ໂຫຼ ປັບສຽງ ໄດ້ຢູ່ນະຄັບ ໂຫຼ ທົດສອບ ໜຶ່ງ ສອງ ສາມ ຕອນນີ້ພະອາຈານໃຫຍ່ກໍເດີນມາເຖິງແລ້ວ ຜູ້ເປັນປະທານຄະນະສົງ ເຈົ້າອາວາດວັດນາເດືອນຄຳຈຸຍແຫ່ງນີ້ ຕະຫຼອດທັງພະເຖລະຄູບາອາຈານ ຫຼາຍວັດຫຼາຍຮູບຫຼາຍທ່ານ ໄດ້ມີຄວາມພ້ອມໃນສ່ວນຂອງຄະນະພະສົງ ສາມະເນນກໍດີ ກໍລໍຄວາມພ້ອມທາງຍາດໂຍມເນາະ ຍາດໂຍມກໍມາຈາກຫຼາຍທີ່ຫຼາຍທາງ ຫຼາຍໝູ່ບ້ານ ຫຼາຍຄົນຫຼາຍຄະນະ ມາລວມກັນເພື່ອທີ່ຈະທອດຖວາຍຜ້າປ່າສາມັກຄີ ໂດຍສະເພາະເຈົ້າພາບໃຫຍ່ ຜູ້ເປັນປະທານເນາະ ເປັນປະທານເປັນຕົ້ນເປັນຫຼັກໃຫ້ຕະຫຼອດຍາດໂຍມທັງຫຼາຍທີ່ມາຮ່ວມເປັນເຈົ້າພາບ ໃນສ່ວນຂອງຄະນະສິດຍານຸສິດ ສິດຍານຸສິດຂອງພະອາຈານກັນຫາ ຫຼວງລຸງກັນຫາກໍດີ ຍາດໂຍມທີ່ມາຈາກໄກໆ ກໍເຊີນຈະເລີນພອນເດີ ຍາດໂຍມເດີ ທີ່ຢູ່ຂ້າງລ່າງ ໃຫ້ຂຶ້ນມາສູ່ສາລາ ເພື່ອທີ່ຈະປະກອບພິທີ